हेलो। हेलो। हाँ हेलो। हाँ हेलो भाई, मुझे हाँ फेथ ग्रुप से कॉल करली। फेथ उठो। फेथ ग्रुप जो अच्छी जो विष्णु भाई अच्छा खोलछन अच्छा हाँ कौन कैंसिल है जो ना कौन भाई सेटा मु भी जाने नहीं चले मु ग्रुप माने देखिन तो कैंसिल अच्छा न हो पा रहे। अच्छा बाकी देखा जाए आज तो किसी नोटिस आसे बोली सुना जाइतला। पैसा बुझ जे कौन कहले दे दे पैसा मते बिलानी पैसा बुड़ी जी बो समझ पैसा दे छिले कि केत टंगा। देना अरे पैसा बुढ़ा बुढ़ी कथा देखिवा मु तो बेसी किसी दे नथिली मोर बाके तम केत ना दिसलो कि मुझे 2 लाख दे दिले तमें कितने लगी। इनहैंड दे दिलो 2 लाख। हाँ प्रिलिम करिया में 2 लाख दे दिले। अच्छा तमरो माने डॉक्यूमेंट्स दे दी छ सब हाँ माने ओरिजिनल डॉक्यूमेंट्स दे दी छ। हाँ ओरिजिनल दिया है ना तमें देना की। तमे डायरेक्ट जान छ ना ताको। हाँ अच्छा गाड़ी कर जन ठीक हो छी तमें देना की। मु 8 लाख टका दे जीबा 8 लाख दे दिली से श्योर बोली कहला तो आउ 8 लाख टका पड़दा मोर 16 लाख टका होइतला। अच्छा, 16 लाख ना 20 लाख कोई हाँ ओडे ना मु छतरी कहली बार आसे कहला 8 लाख दे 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 बोले इन हैंड फास्ट देन 8 लाख 4 लाख कमे पारे। अच्छा। हाँ छतरी 8 लाख फास्ट दा बोला आउ थरे आपे रिजल्ट आउ थरे 1 लाख आउ ଆମେ କ୍ୟାନସେଲ ହବ ହବନି ତ ଦେଖାଯାଉ କ୍ୟାନସେଲ ହେଲେ ପଇସା ଦେବ ଆଉ କ୍ୟାନସେଲ ହେଲେ ପଇସା ଦବ ମତେ କଣ ଲାଗୁନି ସରିଲା କଥା ନଦେଲେ 8 ଲକ୍ଷ ଟଙ୍କା ଛାଡ଼ ଦେଇନା ଭାଇ ତମ ଘର କୋଉଠି ମୋର ଗଞ୍ଜାମ ବା ଗଞ୍ଜାମ କୋଉଠି ଆସ୍କା ଆସ୍କା। ହଁ ଆସ୍କା ହଁ ବିଭୁଦା ସେଇଠି ଯାଇନି ଯେ ଏବେ ବିଷ୍ଣୁ ଭାଇ ସେଇଠି କୋଉଠି ଯାଉନି ନା ତମର କୋଉଠି କି ଘର। ମୋର ବାଲୁଗାଁ ପାଖରେ ଜାଣିବ କି। ଆଚ୍ଛା ବାଲୁଙ୍ଗା। ହଁ ବାଲୁଗାଁ ଆଚ୍ଛା ଆଚ୍ଛା ମୋର ତ ଆସ୍କା ଆଣିବିନି ବାଟ ମୁଁ ଏବେ ଅଛି ଭୁବନେଶ୍ୱରରେ। ଭୁବନେଶ୍ୱର କ'ଣ ଅଛ। ଭୁବନେଶ୍ୱର ଅଛି MBA କରୁଛି ଏଠି। ଆଚ୍ଛା। ହଁ ହଁ ନାଇଁ ତମ ବିଷ୍ଣୁ ଭାଇ କି ବିଷ୍ଣୁ ଭାଇ ଆସ୍କାରେ ନା କୋଉଠି ଗୋଟେ ଜବ୍ କରୁଛନ୍ତି ପରା ଓଫିସରେ। ବିଷ୍ଣୁ ହଁ ନାଇଁ ଭାଇ ମୋ ସହିତ ଆଉ କାହାର ମାନେ ଲିଙ୍କ କିଛି ନାହିଁ। ବାକି ମୁଁ ଡାଇରେକ୍ଟ ଯିଏ ମେଡିଏଟର ସେଇ ମୋତେ ମୁଁ ତାକୁ କହିଦେଲି ସେଇ ଯଦି ବାହା ଯାହା ସବୁ କଣ୍ଟାକ୍ଟ ହବ ତା ସହ ହେଇଛି। ମିଡିଆରେ ତମର କିଏ ଥିଲା କି। ମୋଠୁ ଜଣେ ନେଇଥିଲା ଆମର ସେ ଜଣେ ଭାଇ। ଆଚ୍ଛା ଆଚ୍ଛା ହଁ ସେ କହିଥିଲା ମୁଁ ଯୋଉ କରିବି ବାକି ପଇସା ମୁଁ ତାକୁ ହିଁ ଦେଇଥିଲି ତ ମୁଁ ତାକୁ ଜାଣିଛି ନା ତ ବନ୍ଦ ସାଇନ ଯାହା ହବ କିଛି ଆଉ କିଛି ପାଇଁ ବନ୍ଦ ସାଇନ କରି ମୁଁ ସେ 8 ଲକ୍ଷ ଟଙ୍କା ଦେଇଥିଲି। ଆଚ୍ଛା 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 10 ଲକ୍ଷ କହୁଥିଲା ମୋତେ ଫାର୍ଷ୍ଟ ମୋ ପାଖରେ ନଥିଲା ତ ମୁଁ କହିଲି 8 ଲକ୍ଷ ଆରେଷ୍ଟ କରି ଦେଇଛି ଆଉ। ଆଚ୍ଛା ଆଚ୍ଛା ହଁ ହଁ ମୁଁ ସେଇଆ ମୁଁ ଦେଇଦେଇଛି ମୋତେ କ୍ୟାନସେଲ ହବ ବୋଲି ସେଇଟା ଡର ଲାଗୁଛି। ଦେଖାଯାଉ କ୍ୟାନସେଲ ବି ନ ହେଲା ଭଳି ଅଛି କାହିଁ କ୍ୟାନସେଲ ଏତେ ଜଲ୍ଦି ହବ ନା ଥୋଡ଼ି ନା ମା 2 ଲକ୍ଷ ଦେଇଥିଲି ପିଲା ଏଗ୍ଜାମ। 2 ଲକ୍ଷ ଦେଇଥିଲେ ସେମାନେ CBI ଦାବି କରୁଛନ୍ତି ତ ସେଇଟା ହେଉଛି କ୍ୱେଶ୍ଚନ। ଦେଖାଯାଏ କ'ଣ ହେଉଛି ଆଜି ନୋଟିସ ଆସିବ 2ଟା ତ ହେଲାଣି ଏବେ ଆସିବ ନୋଟିସ ଜଣାଯିବ ଆଉ। ହଁ ହଉ ଠିକ୍ ଅଛି ଭାଇ। ହଉ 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 ହଁ।